ສຳບາຍດີເນາະພີ່ນ້ອງເນາະ. ຊ່ວງນີ້ກະເປັນຊ່ວງທີ່ມີການຫາສຽງເລືອກຕັ້ງການເມືອງທ້ອງຖິ່ນເນາະ ບໍ່ວ່າຊິເປັນສະມາຊິກອົງການບໍລິຫານສ່ວນຕຳບົນ ຫຼື ອບຕ ແລ້ວກະນາຍົກອົງການບໍລິຫານສ່ວນຕຳບົນ ຫຼື ນາຍົກ ອບຕ ຫາສຽງກັນແຕກວຶ້ນວັ່ນວຶ້ນວັ່ນຢູ່. ແຖວບ້ານຜົມນີ້ມີຜູ້ສະໝັກຫຼາຍເນາະ ສະໝັກນາຍົກນີ້ມີຢູ່ສີ່ທີມ ມີສີ່ເບີວ່າເຖາະ ສະໝັກ ອບຕ ມີຢູ່ສາມເບີ ແລ້ວກະຜູ້ອອກຜູ້ເຂົ້າເນາະ ລົດຫາສຽງ. ແຕ່ບ້ານຜົມຢູ່ທີ່ອຳເພີຊຽງຄຳ ຈັງຫວັດພະເຍົານີ້ ເຂດຕຳບົນອ່າງທອງນີ້ເນາະ ມັນເປັນໂຊນທີ່ວ່າຄົນທາງອີສານມາຢູ່ຫຼາຍ ມີໂຊນສາມເຜົ່າ ກໍຄືມີລາວ ມີລື້ ມີຍວນເນາະ. ຍວນກໍຄືຄົນເມືອງຫັ້ນລະ ຄົນມຽງຫັ້ນນະ. ເພິ່ນກໍເວົ້າດີເດ້ ຖາມພວກລື້ພວກຍວນກໍວ່າ ໂອ້ ກິນເຂົ້າ ອັນ ກິນເຂົ້າມັນໃສ່ມາເມີນແລ້ວວ່າຊັ້ນນະ ມັນແຂງວ່າຊັ້ນເນາະ ຢາກປ່ຽນພັນເຂົ້າບ້າງວ່າຊັ້ນເນາະ. ໝາຍຄວາມວ່າເພິ່ນຢາກເຫັນການປ່ຽນແປງແໝພີ່ນ້ອງ ເລືອກແຕ່ຄົນເກົ່າໆ ເລືອກແຕ່ຄົນທີ່ຢູ່ໃນຕຳແໜ່ງມາຫຼາຍສະໄໝ ແລ້ວກໍຢາກມີການປ່ຽນແປງ. ຄືເຂົ້າເຮົານີ້ນະ ຖ້າເຮົາໃສ່ດົນໆໆ ມັນກາຍພັນ ຖ້າບໍ່ປ່ຽນພັນເຂົ້ານີ້ ມັນບໍ່ອ່ອນດອກ ມັນຊິແຂງໄປ ຫອມກໍບໍ່ຫອມ ແຂງກໍແຂງ. ຄັນຢາກໄດ້ເຂົ້າກິນນຸ້ມກິນແຊບ ເພິ່ນວ່າຢາກປ່ຽນພັນເຂົ້າ ມັນກໍແມ່ນຄວາມເພິ່ນເດ້ພີ່ນ້ອງ. ຜົມວ່າຄົນເຮົາຄັນຢາກເຫັນການປ່ຽນແປງ ຢາກໃຫ້ປະເທດໄປໃນທາງທີ່ດີຂຶ້ນ ເຮົາບໍ່ຮູ້ດອກວ່າຄົນໃໝ່ຊິດີຫຼືບໍ່ດີ ແຕ່ວ່າເຮົາຢາກລອງເນາະ ຢາກລອງວ່າ ຄັນເລືອກຄົນໃໝ່ລະມັນຊິເປັນຈັ່ງໃດນະ. ເພາະວ່າຄັນບໍ່ດີເຮົາກໍປ່ຽນໄດ້ ອີກ 4 ປີເຮົາຈັ່ງເລືອກໃໝ່. ຄືການເມືອງລະດັບປະເທດລະພີ່ນ້ອງ ຫຼັງຈາກເລືອກ ອບຕ ເສັດ ເດືອນມົກກະລາ ເດືອນກຸມພາກໍເລືອກ ສສ ເນາະ ເລືອກນາຍົກ ຊຶ່ງເປັນການເມືອງລະດັບປະເທດ ທຸກຄົນລ້ວນຢາກເຫັນການປ່ຽນແປງລະ. ຜົມວ່າຫຼາຍຄົນເບື່ອການເມືອງ ເບື່ອການເມືອງແບບເກົ່າໆ ການເມືອງແບບສະໄໝໂບລານ ມີແຕ່ພັກ ມີແຕ່ກວນ ມີແຕ່ຫາກິນ ເຂົ້າມາເພື່ອກອບໂກຍ ເຂົ້າມາເພື່ອຫາຜົນປະໂຫຍດ ບໍ່ໄດ້ເຂົ້າມາເພື່ອຊິຫວັງສ້າງຜົນງານ ຫຼືວ່າສ້າງຄວາມຢູ່ດີກິນດີດອກ. ປາກເວົ້ານັ້ນເພື່ອປະຊາຊົນ ແຕ່ເນື້ອໃນນັ້ນເພື່ອປາກທ້ອງເຈົ້າຂອງທັງນັ້ນນະ. ຜົມວ່າມັນ ເຮົາເດ້ ເຮົາຕ້ອງປ່ຽນເນາະ ປະຊາຊົນເຮົານີ້ລະ ຕ້ອງພາກັນປ່ຽນໃໝ່. ເຮົາຕ້ອງເລືອກຄົນທີ່ວ່າເຮົາແບບວ່າ ເຮົາວ່າເຂົາມີວິໄສທັດແໝ. ໂອເຄລະ ເຮົາບໍ່ຮູ້ດອກວ່າເຂົາຊິດີຫຼືບໍ່ດີ ອາດຊິເປັນຄົນໃໝ່ທີ່ເຂົາຢາກເຂົ້າມາປ່ຽນແປງ ແຕ່ວ່າເຂົາຍັງບໍ່ມີໂອກາດ ເຂົາຍັງບໍ່ໄດ້ຝາກຜົນງານ. ຜົມວ່າລອງເລືອກເຂົາເບິ່ງກໍດີ ລອງເບິ່ງເຂົາວ່າ 4 ປີນີ້ເຂົາຊິເຮັດງານໄດ້ຄືເຂົາຕ້ອງການຢາກຊິເຮັດບໍ່ ມັນບໍ່ເສຍຫຼາຍນະ. ດີກວ່າໄປເລືອກຜູ້ເກົ່າໆ ເຫັນບໍ່ ເລືອກຜູ້ເກົ່າໆກໍໄດ້ແບບເກົ່າໆ ກຸ່ມເກົ່າໆກໍໄດ້ເຂົ້າມາ ແລ້ວກໍເຂົ້າມາກັບບ້ານເມືອງບໍ່ໄປໃສມາໃສ ຢູ່ແບບເກົ່າ ບໍ່ມີການປ່ຽນແປງ. ອັນນີ້ກໍຢູ່ທີ່ຕົວເຮົາເນາະພີ່ນ້ອງເນາະ. ຄັນເຮົາເລືອກຄົນດີ ເຮົາກໍຊິໄດ້ຄົນດີເດ້. ບາງຄົນວ່າເງິນບໍ່ມາກາບໍ່ເປັນນັ້ນນະ ອັນພວກນີ້ນະ ໂອ້ຍ ເຂົາໃຫ້ເງິນເຈົ້ານັ້ນນະ ເຂົາໃຫ້ເງິນເຈົ້າ ໝາຍຄວາມວ່າເຂົາກໍຕ້ອງຖອນທຶນຄືນເດ້ລະ. ເຂົາຈ່າຍມາລ້ານໜຶ່ງ ແນ່ນອນເຂົາບໍ່ໄດ້ຫວັງວ່າເຂົາຊິເອົາລ້ານໜຶ່ງດອກ ເຂົາຕ້ອງຖອນຄູນທຶນຫຼາຍກວ່ານັ້ນ ແລ້ວກໍເປັນບັນຫາວັງວົນຢູ່ຈັ່ງຊີ້ເນາະພີ່ນ້ອງເນາະ. ຄົນເຂົ້າມາເພື່ອມາຫາກອບໂກຍ ເພື່ອມາເອົາຜົນປະໂຫຍດນະ ເພື່ອອຳນາດ ເພື່ອອີ່ຫຍັງຫຼາຍໆຢ່າງ ຢູ່ທີ່ໝູ່ເຮົາເຈົ້າຂ້ອຍນີ້ລະ ຜົມວ່າ ເຂົ້າອັນທີ່ເຮົາໃຊ້ມາດົນລະ ເຮົາປ່ຽນພັນເຂົ້າແດ່ກໍດີເດ້ ຜົມວ່ານະ ມັນຊິໄດ້ອ່ອນ ມັນຊິໄດ້ນຸ້ມ ມັນຊິໄດ້ກິນແຊບ ຜົມວ່າ. ບ້ານເມືອງກໍຄືກັນລະພີ່ນ້ອງ ປ່ຽນຄົນໃໝ່ແດ່ ໃຫ້ຄົນໃໝ່ເຂົາໄດ້ລອງເຂົ້າມາບໍລິຫານປະເທດແດ່ ໄດ້ມາລອງບໍລິຫານບ້ານເມືອງແດ່ ຜົມວ່າອີ່ຫຍັງມັນອາດຊິດີຂຶ້ນກໍໄດ້ເດ້ ຜົມວ່າເນາະ.